ཕུན་ཚོགས་དགེ་ལེགས་བྱེ་བ་བསྐྲུན་པའི་སྐུ། མཐའ་ཡས་འགྲོ་བའི་རེ་བ་སྐོང་བའི་གསུང་། མ་ལུས་ཤེས་བྱ་ཇི་བཞིན་གཟིགས་པའི་ཐུགས། ཤཱཀྱའི་གཙོ་བོ་དེ་ལ་མགོས་ཕྱག་འཚལ། འཇམ་མགོན་ཁྱོད་ལ་གསོལ་བ་བཏབ་པའི་མཐུས། ཚོགས་གཉིས་རྣམ་པར་དག་པའི་གྲུ་གཟིངས་ཀྱིས། འགྲོ་རྣམས་སྲིད་པའི་མཚོ་ལས་སྒྲོལ་བ་ལ། བདག་སོགས་ཁྱེད་བཞིན་གྱུར་ཅིག་འཇམ་པའི་དབྱངས། ཨེ་ནེ་སོང་པ་སང་ན་ད་དེ་རིང་ངི་ང་དང་སློབ་ཚན་པོ་དེ་ནེ་བཤེས་པའི་སྤྲིངས་དེ་ནེ་ཤོ་ལོ་ཀ་ཨེ་ནེ་121པའོ་ཞུ་ཅེས་ཨིན། སོང་པ་སང་ན་ད་ཤོ་ལོ་ཀ་དེ་ནེ་121པའི་ནང་དེ་ནེ་ཅི་གསུངས་ཏེ་འདུག་ཞུ་ན། འཁྲུངས་ན་ན་རྒ་འདོད་ཆགས་ཞེ་སྡང་རྣམས། བསལ་ཏེ་སངས་རྒྱས་ཞིང་དུ་བཅོམ་ལྡན་འདས། འོད་དཔག་མེད་དང་འདྲ་བར་འཇིག་རྟེན་གྱི། མགོན་པོ་སྐུ་ཚེ་དཔག་ཏུ་མེད་པར་མཛོད། གསུངས་ཏེ་འདུག་ཨ་ལེ། ད་སོང་པ་སང་ན་དེ་ནེ་མདང་ང་དང་ག་ཤོ་ལོ་ཀ་དེ་ནེ་120པའི་ནང་ཁེ་ཏེ་ནང་ཨེ་ནེ་ད་འདི་སྔན་ལ་ག་ང་དང་ཁེ་ཏེ་ནང་ཚོགས་དང་དགེ་བ་དཔག་ཏུ་མེད་པ་ཨེ་ནེ་བསགས། དེ་ན་ཡང་དམིགས་བསལ་གྱི་ཨེ་ནེ་ག་རྗེས་སུ་ཡི་རང་སྒོམ་པའི་སྒོ་ནེ་གཞན་གྱི་དགེ་བ་ལ་རྗེས་སུ་ཡི་རང་སྒོམ་པའི་སྒོ་ནེ་ཨེ་ནེ་རང་ཉིད་ཀྱིས་ཚོགས་བསོད་ནམས་དཔག་ཏུ་མེད་པ་བསགས། ཨེ་ནེ་རང་གི་ལུས་ངག་ཡིད་གསུམ་གྱི་བྱ་བ་དང་སྤྱོད་པ་བཟང་པོ་བསྟེན་པའི་སྒོ་ནེ་ཨེ་ནེ་ག་ཚོགས་པོ་བསོད་ནམས་དཔག་ཏུ་མེད་པ་བསགས་པ་ལ་བརྟེན་ནས་ཨེ་ནེ་སྐྱེ་བ་ནས་སྐྱེ་བ་ཨེ་ནེ་ལྷ་དང་མིའི་བདེ་འགྲོ་ལྷ་དང་མིའི་གོ་འཕང་ཐོབ་ན་ཨེ་ནེ་དམ་པའི་ཆོས་རྣམ་པར་དག་པ་བསྒྲུབས་ཏེ་ཨེ་ནེ་རིམ་གྱིས་བརྒྱུད་དེ་ཨེ་ནེ་མཐར་ཐུག་དེ་ནེ་སངས་རྒྱས་ཀྱི་གོ་འཕང་ཨེ་ནེ་ཐོབ་བྱ་ལ་བརྩོན་དགོས་ས་ནོག། འོ་དེ་དོན་ལ་ད་ང་དང་ཆོས་དགེ་བ་ཙམ་ཞིག་བཅོ་ན་ཡང་ཨེ་ནེ་མཐར་ཐུག་སངས་རྒྱས་སི་གོ་འཕང་ཐོབ་བྱ་སི་རྒྱུ་རུ་འགྱུར་དགོས་ས་ནོག་ཟེར་མཁན་ནི་སྐོར་ལ་ཨེ་ནེ་མདང་ན་ང་དང་གསུང་ཡིན་ཅིག་དང་ཡོངས། དེ་ན་ཡང་དེ་ནེ་མདང་ང་དང་དམིགས་བསལ་གྱི་ཧ་ལེ་དེ་ནེ་ག་སྐྱེ་བ་དཔག་ཏུ་མེད་པ་ལྷ་མི་ཡི། འཇིག་རྟེན་ཀུན་གྱི་རྣལ་འབྱོར་དབང་མཛད་ནས། འཕགས་པ་སྤྱན་རས་གཟིགས་དབང་སྤྱོད་པ་ཡིས། སྐྱེ་བོ་ཉམ་ཐག་མང་པོར་རྗེས་བཟུང་མཛོད་ཟེར་པོ་ཅིག་དེ་ནེ་འཕགས་པ་སྤྱན་རས་གཟིགས་ནང་བཞིན་ཨེ་ནེ་ག་རང་ཉིད་མངོན་པར་རྫོགས་པ་སངས་རྒྱས་ཏེ་ཡང་འགྲོ་བ་སེམས་ཅན་ཐམས་ཅད་ཨེ་ནེ་རང་ཉིད་ཀྱི་རྗེས་སུ་བཟུང་བའི་སྒོ་ནེ་ཨེ་ནེ་དེ་དག་ལ་ལམ་བསྟན་པའི་སྒོ་ནེ་ཨེ་ནེ་རང་གི་འགྲོ་བ་སེམས་ཅན་ཐམས་ཅད་ཨེ་ནེ་ག་རང་གི་ཕ་མར་མ་གྱུར་བའི་འགྲོ་བ་སེམས་ཅན་མེད་པ་སང་ན་དེ་ཕ་མར་མ་གྱུར་བའི་འགྲོ་བ་སེམས་ཅན་ཐམས་ཅད་ཧ་ལེ་ག་ཁེ་ཏེ་ན་རང་གི་ཕ་མར་གྱུར་པའི་འགྲོ་བ་སེམས་ཅན་ཐམས་ཅད་ཨེ་ནེ་མཐར་ཐུག་སངས་རྒྱས་སི་གོ་འཕང་ལ་ཨེ་ནེ་བཀོད་ཅེས་སི་ཕི་ཡ་དེ་ནེ་ག་ཁེ་ཏེ་ན་ཨེ་ནེ་ག་སངས་རྒྱས་སི་གོ་འཕང་ཨེ་ནེ་ཐོབ་བྱ་སི་ཐབས་ལ་བརྩོན་ཏེ་ཟེར་ཏོག། ད་དེ་རིང་ཡིན་དེ་ཀ་ན་ཁེ་ཏེ་ན་འཁྲུངས་ན་ན་རྒ་འདོད་ཆགས་ཞེ་སྡང་རྣམས་ཟེར་མཁན་པོ་ཅིག། འོ་ད་དེ་ནེ་རང་ཉིད་མངོན་པར་རྫོགས་པ་སངས་རྒྱས་ན་ཡང་ཟེར་ཏེ་ནོག་ཧ་ལེ། རང་ཉིད་མངོན་པར་རྫོགས་པ་སངས་རྒྱས་ན་ཡང་སླར་ཡང་འཁོར་བའི་ནང་འགྲོ་བ་སེམས་ཅན་གྱི་དོན་བཅོ་བྱ་ལ་འགྲོ་བ་སེམས་ཅན་རང་རང་གི་ཁམས་དང་མོས་པ་དང་སྐལ་པ་དང་མཐུན་པར་ཨེ་ནེ་རང་རང་གི་དེ་ནེ་མཛད་པ་བསྟན་པའི་སྒོ་ནས། ཧ་ལེ་མཛད་པ་བསྟན་པའི་སྒོ་ནས་ཟེར་མཁན་པོ་ཅིག་ཨེ་ནེ་ག་ཨེ་ནེ་མདང་ན་ཞུ་མཁན་ནང་ཙོགས་ལ་སངས་རྒྱས་བཅོམ་ལྡན་འདས་ཨེ་ནེ་མངོན་པར་རྫོགས་པ་སངས་རྒྱས་ཏེ་སྟིང་ནེ་ཨེ་ནེ་ཁོང་ངིས་ད་ག་ཁེ་ཏེ་ན་མ་འོངས་པ་ན་དེ་ནེ་ང་འགྲོ་བ་སེམས་ཅན་གྱི་དོན་བཅོ་བ་ལ་ཨེ་ནེ་དགེ་བའི་བཤེས་གཉེན་གྱི་ཚུལ་བཟུང་སྟེ་ཨེ་ནེ་རྒྱལ་པོའི་ཚུལ་བཟུང་སྟེ་བློན་པོའི་ཚུལ་བཟུང་སྟེ་ཨེ་ནེ་ག་འགྲོ་བ་སེམས་ཅན་གྱི་དོན་ལ་ཨེ་ནེ་ག་ཡོང་ཡིན་མོལ་ཏེ་ཨེ་ནེ་ཁོང་རང་ཞལ་བཞེས་མཛད་དེ་ཡོད་དེ་ནོག་ལེ། ད་དེའོ་བདག་ཅག་གི་སྟོན་པ་ཤཱཀྱ་ཐུབ་པ་གཅིག་པོ་མ་ནོག། སངས་རྒྱས་ཐམས་ཅད་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཐམས་ཅད་ཨེ་ནེ་འགྲོ་བ་སེམས་ཅན་གྱི་དོན་མཛད་ཅེས་ལ་འོ་དེ་ནེ་ག་མིའི་སྤྱི་ཚོགས་སི་ནང་མིའི་རྣམ་པ་བསྟན་ཏེ་ཨེ་ནེ་དུད་འགྲོའི་སྤྱི་ཚོགས་སི་ནང་དུད་འགྲོའི་རྣམ་པ་བསྟན་ཏེ། ཨེ་ནེ་ལྷ་ཡི་སྤྱི་ཚོགས་སི་ནང་ཨེ་ནེ་ལྷ་ཡི་རྣམ་པ་བསྟན་པའི་སྒོ་ནས་ཨེ་ནེ་འགྲོ་བ་སེམས་ཅན་གྱི་དོན་མཛད་ཅེས་སི་ཕི་ཡ་ཨེ་ནེ་འགྲོ་བ་སེམས་ཅན་ལ་ཨེ་ནེ་དོན་ཆོས་བསྟན་པའི་སྒོ་ནས་འགྲོ་བ་སེམས་ཅན་རྣམས་ཨེ་ནེ་ཐར་པ་དང་ཐམས་ཅད་མཁྱེན་པའི་ལམ་ལ་ཨེ་ནེ་བཀོད་ཅེས་སི་ཕི་ཡ་ཨེ་ནེ་མཛད་པ་སྣ་ཚོགས་པ་ཞིག་སྟོན་ཡོད་པ་སང་ན་འཁྲུངས་ན་ཟེར་ཏེ་ནོག། ག་རུ་འཁྲུངས་ན་ཟེར་ན་འགྲོ་བ་སེམས་ཅན་གྱི་དོན་མཛད་ཅེས་སི་ཕི་ཡ་འཁོར་བའི་ནང་སླར་ཡང་སྐྱེ་བ་བཞེས་ཏེ། ཨེ་ནེ་ཁོང་ད་འོ་ན་སངས་རྒྱས་ཏེ་སྟིང་ནེ་འོ་ན་འཁོར་བའི་ནང་ཡང་སྐྱེ་བ་བསྣམས་ཟེར་ན་ཡང་སྐྱེ་བ་ལེན་པར་མཛད་དེ་ན་ཨེ་ནེ་ལས་དང་ཉོན་མོངས་པའི་དབང་གིས་འཁོར་བའི་ནང་སྐྱེས་ཏེ་ནོག་ག་ཟེར་ན་མ་ནོག། རང་ཉིད་ལ་རང་དབང་ཡོད་པའི་སྒོ་ནས། ཧ་ལེ་རང་དབང་ཡོད་པའི་སྒོ་ནས་ཟེར་ན་ག་རུ་སེམས་ཅན་གྱི་དོན་རྒྱ་ཆེན་མོ་ཞིག་སྒྲུབ་ཅེས་འདུག། འོ་དེ་ཀ་ཨེ་ནེ་ཁོང་དེ་ན་སེམས་ཅན་ཀུན་ནང་མཐུན་པའི་ཨེ་ནེ་སྐུའི་རྣམ་འགྱུར་ཨེ་ནེ་མི་འདྲ་མི་འདྲ་བ་ཞིག་སྟོན་ཡིན་ཅིག། ཨེ་ནེ་འགྲོ་བ་སེམས་ཅན་ལ་ཆོས་བསྟན་པའི་སྒོ་ནས་འགྲོ་བ་སེམས་ཅན་ལ་ལས་བསྟན་པའི་སྒོ་ནས་ལམ་བསྟན་པའི་སྒོ་ནས་འགྲོ་བ་སེམས་ཅན་ལམ་ཨེ་ནེ་ཆོས་ལ་སྐུལ་བའི་སྐུལ་མ་མཛད་ཅེས་སི་ཕི་ཡ་འོ་སླར་ཡང་འཁོར་བའི་ནང་བསམ་བཞིན་དུ་ང་དང་ཨེ་ནེ་སྐྱེ་བ་བསྣམས་སེ་ཞུ་ནོག། བསམ་བཞིན་དུ་སྐྱེ་བ་བསྣམས་སེ་ཟེར་མཁན་པོ་ཅིག་ང་དང་དེ་ཀ་ན་གོ་རྒྱུ་ཅི་ཡོད་ཀྱག་ཟེར་ན། ལས་དང་དག་ས་ང་དང་འཁོར་བའི་ནང་སྐྱེ་ཅེས་པོ་ལས་དང་ཉོན་མོངས་པའི་གཞན་དབང་དུ་ང་དང་འདི་ཀ་སྐྱེ་བ་ལེན་དགོས་ཤ་རག། འདི་ཀ་ལེན་ན་འགྲིག་མི་ནུག་ཟེར་ཅེས་ང་དང་དབང་ཆ་ཡོད་མེད་པ་སང་ན་ལས་ཀྱིས་ང་དང་ག་རུ་སྐྱེས་དང་ག་རུ་ཁྲིད་དང་ཅང་ཨ་ཟུག་མེད་ཀྱག། འོ་ད་ག་ཨེ་ནེ་ག་སངས་རྒྱས་ཏེ་སྟིང་ནེ་འཁོར་བའི་ནང་སྐྱེ་བ་ཨེ་ནེ་ མཛད་པ་འཕྲིན་ལས་སྐྱང་ང་སྐྱོད་དེ་ན་ཡང་། ཨེ་ནི་འཁོར་བའི་ནང་འགྲོ་བ་སེམས་ཅན་རྣམས་ཨེ་ནི་ག་ཁེ་ཏེ་ནང་ཨེ་ནི་འཁོར་བའི་ནང་མཛད་པ་འཕྲིན་ལས་སྐྱང་ངན་པོ་ཅིག་ཨེ་ནི་ག་འགྲོ་བ་སེམས་ཅན་གྱི་དོན་རྒྱ་ཆེན་མོ་སྒྲུབ་ཅེས་སི་ཕི་ཡ། འགྲོ་བ་སེམས་ཅན་གྱི་དོན་ཨེ་ནི་ག་དཔག་ཏུ་མེད་པ་མཛད་ཅེས་སི་ཕི་ཡ། འོ་དེ་ནི་སླར་ཡང་འཁོར་བའི་ནང་འཁྲུངས་ཏེ། ན་རྒ་འདོད་ཆགས་ཞེ་སྡང་། འོ་དེ་ནི་སྐྱེ་རྒ་ན་འཆི་ལ་སོགས་པ་ཨེ་ནི་འཁོར་བའི་འགྲོ་བ་སེམས་ཅན་འཁོར་བའི་འགྲོ་བ་སེམས་ཅན་གྱི་ཨེ་ནི་སྡུག་བསྔལ་རྣམས་གཞོམ་པར་བྱ་བའི་ཕྱིར་དུ། དེ་ན་ཙོགས་ལ་ཨེ་ནི་འདོད་ཆགས་ཞེ་སྡང་ལ་སོགས་པ་ཨེ་ནི་འཁོར་བའི་སེམས་ཅན་གྱི་དེ་ནི་ཉོན་མོངས་པ་ག་ཁེ་ཏེ་ན་ང་ཏང་སྡུག་བསྔལ་བདེན་པའི་རྒྱུ་ཀུན་འབྱུང་བདེན་པ་རྣམས་ཨེ་ནི་སྤོང་བའི་སྒོ་ནས་ཟེར་མཁན་པོ་ཅིག་ཞེ་སྡང་རྣམས་བསལ་ཏེ་ཟེར་ཏེ་འདུག། བསལ་ཏེ་ཟེར་མཁན་པོ་ཅིག་སྤངས་ཏེ་མེད་མཁན་བཅོས་ཏེ་ཟེར་ཏེ་ནོག། འོ་སོང་པ་སང་ན་ད་དོན་དག་ཅི་གསུངས་ཏེ་ནོག་ཟེར་ན་མངོན་པར་རྫོགས་པ་སངས་རྒྱས་ཏེ་སྟིང་ན་ཡང་འགྲོ་བ་སེམས་ཅན་གྱི་དོན་མཛད་ཅེས་སི་ཕི་ཡ་འཁོར་བའི་ནང་ང་སྐྱེ་བ་བསྣམས་ཏེ་ཨེ་ནི་འདོད་ཆགས་འཁོར་བའི་ནང་ང་གནས་པའི་འགྲོ་བ་སེམས་ཅན་གྱི་འདོད་ཆགས་ཞེ་སྡང་ལ་སོགས་པ་མེད་མཁན་བཅོས་ཏེ་སྒོ་ན་བསལ་བའི་སྒོ་ན་ཨེ་ནི་ག་མདོར་བསྡུ་ན་ཨེ་ནི་སངས་རྒྱས་ཀྱི་ཞིང་ཨེ་ནི་བཅོམ་ལྡན་འདས་འོད་དཔག་མེད་དང་འདྲ་བར་འཇིག་རྟེན་གྱི། འོ་སོང་པ་སང་ན་ད་འོ་ན་ཨེ་ནི་མ་འོངས་པ་ན་རྒྱལ་པོ་བདེ་སྤྱོད་བཟང་པོ་ཉེ་རང་ཧ་ལེ་དེ་ནི་ག་འཁོར་བའི་ནང་དེ་ནི་ག་མདོར་བསྡུ་ན་འགྲོ་བ་སེམས་ཅན་གྱི་དོན་མཛད་ཅེས་སི་ཕི་ཡ་སངས་རྒྱས་ཀྱི་ཞིང་ཨེ་ནི་ག་ཟུག་ཞིག་ཨེ་ནི་མཛད་དགོས་ཤ་ཨིན་ནོག་ཟེར་མཁན་པོ་ཅིག་ཨེ་ནི་ག་བདེ་བ་ཅན་གྱི་ཞིང་དུ་ཨེ་ནི་ག་མ་དག་པའི་ཨེ་ནི་ག་འགྲོ་བ་སེམས་ཅན་འཁོར་བའི་སེམས་ཅན་རྣམས་ཨེ་ནི་ག་དེ་ནང་སྐྱེས་ཏེ་དེ་དག་ལ་ཆོས་བསྟན་པའི་སྒོ་ནས་ཨེ་ནི་ཐར་པ་དང་ཐམས་ཅད་མཁྱེན་པའི་ལམ་ལ་ཁྲིད་པ་ནང་བཞིན་ཅིག་ཨེ་ནི་རྒྱལ་པོ་ཉེ་རང་གཙོས་པའི་ཨེ་ནི་ངེད་དང་ངེད་ཅག་ད་མདོར་བསྡུ་ན་སློབ་མ་ཡོངས་སུ་རྫོགས་པ་འཁོར་སུ་དང་སུ་ཞིག་ཨིན་ན་ཡང་འོ་དེ་དག་ཐམས་ཅད་ཀྱང་འོ་ད་ཅི་མཛད་དགོས་ཏེ་ནོག་ཟེར་མཁན་པོ་ཅིག་ཨེ་ནི་འགྲོ་བ་སེམས་ཅན་རྣམས་ཨེ་ནི་ག་སངས་རྒྱས་འོད་དཔག་མེད་ཀྱི་ཞིང་ཁམས་སུ་སངས་རྒྱས་འོད་དཔག་མེད་ཀྱིས་ཨེ་ནི་ཆོས་བསྟན་པའི་སྒོ་ནས་འགྲོ་བའི་དོན་མཛད་པ་ནང་བཞིན་ཅིག་འོ་དེ་ནི་ག་ཡོང་ཅེས་ཅན་ནི་དེ་ནི་ང་ཏང་ཚང་མ་ཡང་འོ་སངས་རྒྱས་འོད་དཔག་མེད་ནང་བཞིན་ཅིག་བཅོས་ཏེ་ཨེ་ནི་འགྲོ་བ་སེམས་ཅན་གྱི་དོན་མཛད་དགོས་ཏེ་ནོག་ཟེར་ཅིག་ད་འོ་དེ་ཀ་ན་ཨེ་ནི་ག་ང་ཏང་ད་རྒྱལ་པོ་གཙོས་པའི་ང་ཏང་ཚང་མ་ལ་ཨེ་ནི་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ཨེ་ནི་ཅི་ཡ་གདམས་ཏེ་ནོག་ཟེར་མཁན་པོ་ཅིག་འོ་ད་འགྲོ་བའི་དོན་མཛད་ཚུལ་ལ་གདམས་ཏེ་ནོག་ཧ་ལེ། ཨེ་ནི་མགོན་པོ་ཚེ་དཔག་མེད་དུ་ཧ་ལེ་མགོན་པོ་སྐུ་ཚེ་དཔག་ཏུ་མེད་པར་མཛོད། ཨེ་ནི་ད་ཁོ་ཨིན་ན་ཟུག་གི་ང་ཏང་སངས་རྒྱས་ཐམས་ཅད་ཨེ་ནི་བདུད་བཞི་བཅོམ། ང་ཏང་ཏུར་རྒྱུད་ན་སངས་རྒྱས་ལ་ཅི་ཞུ་ནོག། ཨེ་ནི་རྒྱལ་བ་ཞུ་ནོག། རྒྱལ་བ་ཞུ་མཁན་པོ་ཅིག་བདུད་བཞི་ལ་རྒྱལ་བས་ན་རྒྱལ་བ་ཞུ་ནོག། ཨེ་ནི་བདུད་བཞི་ན་དེ་ན་འཆི་བདག་གི་བདུད་འཇོམས་པ་སང་ན་འཆི་བདག་གི་བདུད་འཆི་བདག་ཨེ་ནི་འཆི་བ་སྤངས་ཏེ། འཆི་བ་སྤངས་མཁན་པོ་ཅིག་ང་ཏང་ཚེ་དཔག་ཏུ་མེད་པ་ཨེ་ནི་གོ་འཕང་ཐོབ་ཟེར་མཁན་པོ་ཅིག་དཔེར་ན་ང་ཏང་སངས་རྒྱས་ཚེ་དཔག་མེད་ཞུ་མཁན་པོ་ཅིག་ཨེ་ནི་ག་ཨིན་ན་ཟུག་གི་སངས་རྒྱས་ཐམས་ཅད་ལ་ཨེ་ནི་སྐྱེ་འཆི་སྤངས་ཏེ་ཨིན་པ་སང་ན་སྐྱེ་འཆིའི་སྡུག་བསྔལ་དང་བྲལ་ཏེ་ཨིན་པ་སང་ན་འོ་དེ་ན་ནང་བཞིན་ཅིག་ཨེ་ནི་ག་མགོན་པོ་ཚེ་དཔག་ཏུ་མེད་པ་ནང་བཞིན་ཅིག་ཨེ་ནི་མགོན་པོ་འོད་དཔག་ཏུ་མེད་པ་ནང་བཞིན་ཅིག་ཨེ་ནི་སྐུའི་སྐྱེ་བ་ལེན་པར་མཛད་དེ་འོ་སངས་རྒྱས་མདོར་བསྡུ་ན་སངས་རྒྱས་མངོན་དུ་མཛད་དེ་འགྲོ་བ་སེམས་ཅན་གྱི་དོན་ཨེ་ནི་མཛད་ཅེས་སི་ཐབས་ལ་བརྩོན་དགོས་ཏེ་ནོག། འོ་ཟུག་གི་མཛད་ཅེས་ཡོང་ཅེས་སི་འོ་ང་ཏང་ཆོས་རྣམ་པར་དག་པ་ཅིག་སྒྲུབ་དགོས་ཏེ་ནོག། ད་དོན་དག་རྡོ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 ག་བཅོ་ན་ཨེ་ནི་ག་ང་ཏང་ཤོ་ལོ་ཀ་དེ་ནས་ 121 པའི་ནང་ཅི་གསུངས་ཏེ་ནོག་ཟེར་ན་འོ་དེ་ནས་འཕགས་པ་སྤྱན་རས་གཟིགས་ནང་བཞིན་ཨེ་ནི་ག་རང་ཉིད་མངོན་པར་རྫོགས་པ་སངས་རྒྱས་ཏེ་སྟིང་ན་ཡང་ཨེ་ནི་གཞན་འཁོར་བའི་ནང་གནས་པའི་འགྲོ་བ་སེམས་ཅན་རྣམས་ཨེ་ནི་ཐར་པ་དང་ཐམས་ཅད་མཁྱེན་པའི་ལམ་ལ་ཁྲིད་པར་བྱ་བའི་ཕྱིར་དུ་སླར་ཡང་འཁོར་བའི་ནང་སྐྱེ་བ་མཛད་དེ་སྐྱེ་བ་ལེན་པར་མཛད་དེ། འཁོར་བའི་ནང་གནས་པའི་འགྲོ་བ་སེམས་ཅན་གྱི་སྡུག་བསྔལ་དང་སྐྱེ་རྒ་ན་འཆི་ལ་སོགས་པའི་སྡུག་བསྔལ་དང་། ཨེ་ནི་འདོད་ཆགས་ཞེ་སྡང་ལ་སོགས་པའི་ཉོན་མོངས་པའི་ཚོགས་དཔག་ཏུ་མེད་པ་ཙམ་ཞིག་ཡོད་ན་དེ་དག་ཨེ་ནི་བསལ་བར་མཛད་དེ་སྤངས་པར་མཛད་པའི་སྒོ་ནས་ཨེ་ནི་གཞན་འགྲོ་བ་སེམས་ཅན་རྣམས་འོ་དེ་ནི་ག་ཨེ་ནི་ཐར་པ་དང་ཐམས་ཅད་མཁྱེན་པའི་ལམ་ལ་ཁྲིད་པར་བྱ་བའི་ཕྱིར་དུ་ཨེ་ནི་མགོན་པོ་འོད་དཔག་མེད་ནང་བཞིན་ཅིག་ཨེ་ནི་བདེ་བ་ཅན་གྱི་ཞིང་དུ་ཞིང་བསྒྲུབས་ཏེ། ཨེ་ནི་བདེ་བ་ཅན་གྱི་ཞིང་དུ་མངོན་པར་རྫོགས་པ་སངས་རྒྱས་ཏེ་འགྲོ་བ་སེམས་ཅན་རྣམས་ཨེ་ནི་བདེ་བ་ཅན་གྱི་ཞིང་དུ་ཁྲིད་པར་མཛད་པའི་སྒོ་ནས་ཨེ་ནི་སྡུག་བསྔལ་མ་མྱོང་བཞིན་པའི་ངང་ནས་ཨེ་ནི་ཐར་པ་དང་ཐམས་ཅད་མཁྱེན་པའི་ལམ་ལ་ཨེ་ནི་ཁྲིད་པར་མཛད་ཅེས་སི་འོ་ཟུག་གི་བསམ་བློ་འོ་ཟུག་ཞིག་རྒྱ་ཆེན་མོ་འོ་ཟུག་ཞིག་བསྣམས་དགོས་ཏེ་ནོག་ཟེར་ཏེ་ནོག། འོ་སོང་པ་སང་ན་ད་དེ་དག་ཐམས་ཅད་མཛད་ད་ལ་ཨེ་ནི་ང་ཏང་ཅི་ཡོང་དགོས་སེད་ཀྱག་ཟེར་ན་དེ་དག་ཐམས་ཅད་མཛད་པ་ལ་ཨེ་ནི་ད་མདང་སྔན་ལ་དེ་ཡག་ཨེ་ནི་ང་ཏང་ཤོ་ལོ་ཀ་དང་པོ་ནས་བཟུང་སྟེ་ཨེ་ནི་ཆོས་ཀྱི་གནས་ལུགས་ཆོས་ཀྱི་རྣམ་གཞག་ཨེ་ནི་ག་དཔག་ཏུ་མེད་པ་ཞིག་གསལ་བར་སྟོན་ཏེ་ཡོད་པ་སང་ན་འོ་ད་དེ་དག་རེ་རེ་ནང་རེ་རེ་ཨེ་ནི་ག་ཤོ་ལོ་ཀ་རེ་རེ་ནང་རེ་རེ་ནང་ཚིག་དོན་ཅི་ཞིག་གསུངས་ཏེ་ཡོད་ན་དེ་དག་ཉམས་སུ་བླངས་པའི་སྒོ་ནས་དེ་དག་རྒྱུད་ལ་སྐྱེས་པའི་སྒོ་ནས་ཨེ་ནི་ཆོས་ཚུལ་བཞིན་སྒྲུབ་པའི་སྒོ་ནས་འོ་དེ་ནི་ཐར་པ་དང་ཐམས་ཅད་མཁྱེན་པའི་ལམ་ལ་ཨེ་ནི་བརྩོན་པའི་སྒོ་ནས་ འོ་དེ་ནི་མཐར་ཐུག་འོ་དེ་ནི་སངས་རྒྱས་ཀྱི་གོ་འཕང་མངོན་དུ་མཛད་དགོས་ཏེ་ནོག། མཐར་ཐུག་ཨེ་ནི་རྣམ་པ་ཐམས་ཅད་མཁྱེན་པའི་ཡེ་ཤེས་མངོན་དུ་མཛད་པའི་སྒོ་ནས་འགྲོ་བ་སེམས་ཅན་གྱི་དོན་ཨེ་ནི་ཡང་དག་པར་ཨེ་ནི་མཛད་ཅེས་སི་དོན་དག་ག་ཨེ་ནི་ཆོས་ལ་ཚུལ་བཞིན་དུ་བརྩོན་དགོས་ཏེ་ནོག་ཟེར་ཏེ་གསུངས་ཏེ་ནོག། སོང་པ་སང་ན་ད་དེ་ཀ་ན་ཨེ་ནི་ང་དང་ཚང་མ་ལ་ཅི་ཧ་གོ་དགོས་ས་ནོག་ཟེར་རན་པོ་ཅིག། འོ་ད་ཨེ་ནི་སངས་རྒྱས་ཀྱི་གོ་འཕང་ཐོབ་པར་ཤོག་ཟེར་རན་པོ་ཅིག། ཨེ་ནི་འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་རན་པོ་ཅིག། ཁ་ན་ང་དང་འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཁོ་རང་གཅིག་པོ་ཨེ་ནི་ས་ག་ཅིག་གཅིག་པོ་སྐྱེ་ཡན་མ་འདུག། ཨེ་ནི་ང་དང་རང་གི་དུས་དང་རྣམ་པ་ཀུན་ཏུ་ལུས་ངག་ཡིད་གསུམ་གྱི་སྤྱོད་པ་ཁྱེར་ཏེ་ན་སངས་རྒྱས་སི་གོ་འཕང་ཐོབ་ཅེས་སི་རྒྱུ་རུ་འགྱུར་འདུག་ག་འགྱུར་ར་མི་ནུག། འོ་སངས་རྒྱས་ཀྱི་གོ་འཕང་ཐོབ་ཅེས་སི་ཨེ་ནི་ག་ཁྱེར་ཏེ་ན་ལུས་ངག་ཡིད་གསུམ་གྱི་བྱ་བ་ནང་སྤྱོད་པ་ང་དང་སྤྱོད་འདུག་ག་སྤྱོད་ད་མི་ནུག། འོ་དེ་རང་ན་རང་ཡང་བརྟག་དཔྱད་བཅོས་ཏེ་གལ་ཏེ་མ་སྤྱོད་ན་ག་ནང་ནོར་འཁྲུལ་ཤོར་འདུག། ནོར་འཁྲུལ་ཤོར་ན་ཅིའི་ཕི་ཡ་ནོར་འཁྲུལ་ཤོར་ཏེ་ནོག། མ་ཤེས་པའི་སྒོ་ན་སློབ་སྦྱོང་མ་ཤེས་པའི་སྒོ་ན་ནོར་འཁྲུལ་ཤོར་རེད་ན་འོ་ད་དེ་དག་ང་དང་ཤེས་ཞུགས་ཏེ་སོང་པ་སང་ན་ཨེ་ནི་ང་དང་བླ་མ་སྐྱེས་བུ་དམ་པ་རྣམས་ཀྱིས་ཨེ་ནི་ང་དང་བཀའ་སློབ་ལམ་སྟོན་ཡང་ནས་ཡང་དུ་ཨེ་ནི་སློབ་སྦྱོང་མཛད་ཟེར་ཏེ་གསུང་ཅེས་པའང་དོན་དག་པོ་དེ་ན་ནོག་ལེ། ཆོས་ཀྱི་གནས་ལུགས་ལ་ང་དང་མ་རྨོངས་པ་དགོས་ཏེ་ནོག། ཆོས་ཀྱི་གནས་ལུགས་ལ་ང་དང་རྨོངས་ན་ཆོས་པོ་ང་དང་ཅོ་ལུགས་ཅོ་སྟངས་ཤེས་ས་མ་ནོག། ཅོ་ལུགས་ཅོ་སྟངས་མ་ཤེས་ན་ཆོས་རྣམ་པར་དག་པ་ཅིག་སྒྲུབ་ཉན་ན་མ་ནོག། ཆོས་རྣམ་པར་དག་པ་ཅིག་སྒྲུབ་མ་ཉན་ན་འོ་དེ་ནི་ང་དང་ཨེ་ནི་རང་གི་རེ་བ་དང་འདོད་པ་ཡོད་སའི་ཨེ་ནི་ག་ཨེ་ནི་མཐར་ཐུག་དེ་ནི་སངས་རྒྱས་སི་གོ་འཕང་ཨེ་ནི་གནས་སྐབས་བདེ་འགྲོ་ལྷ་མིའི་གོ་འཕང་འོ་དེ་ཚང་མ་ཐོབ་ཉན་ན་མ་ནོག་གསུངས་ཏེ་ནོག། འོ་སོང་པ་སང་ན་མེ་མ་དེ་ཡང་ཨིན་ན་ཨིན་ནོག་ལེ། དཔེར་ན་ང་དང་མི་སུ་དང་སུ་ཞིག་ཨིན་ན་ང་དང་ཆོས་ཅོ་མཁན་ཅོ་ཡ་ནོག་ད། ཨེ་ནི་བར་བར་ལ་ནི་ཆོས་ཅོ་མཁན་ཅོ་ན་ཡང་ཨེ་ནི་དེའོ་འཇིག་རྟེན་ཆོས་བརྒྱད་ཀྱི་དབང་དུ་སོང་སྟེ་ཨེ་ནི་དགྲ་ཆགས་པོ་དང་མི་ལ་མཐོང་ཚུལ་དང་མི་ལ་བསྟན་ཅེས་སི་ཕི་ཡ་ཨེ་ནི་ང་དང་མང་པོ་གིས་ཆོས་ཅོ་ཅིག་ཡོད་དོ། ཡང་ཁ་ཅིག་ནི་མིས་ཁྲེལ་མི་ཁྲེལ་ལ་ཡི་བསམ་སྟེ་ཅོ་ཅིག་ཡོད་དོ། ཁ་ཅིག་ནི་ཡང་མིས་ག་ཁྱེར་ཏེ་ན་ད་ཁོ་ཆོས་པ་དྲག་པོ་འདུག་མི་ཟེར་ར་བསམ་སྟེ་ཅོ་ཅིག་ཡོད་ཀྱང་སོང་པ་སང་ན་འོ་ད་དེ་ཀ་དེ་ནི་ང་དང་མང་པོ་ཞིག་ག་ཨེ་ནི་ག་ན་ཅི་ཡོང་ངད་ཀྱག་ཟེར་ན་སེམས་དེ་ནི་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ལ་གོམས་གཤིས་ཧ་ཅང་ཆེན་མོ་ཡོད་པ་སང་ན་དེ་དབང་གིས་འོ་དེ་ནི་ང་དང་ད་དེ་ནི་ག་ཆོས་ཤིག་ཅོ་ཉིན་འགྲོ་བ་མེད་ཀྱག། ཅོ་ན་ཡང་ཆོས་པོ་རྣམ་པར་དག་པ་ཞིག་ག་འགྱུར་ར་མེད་ཀྱག། འོ་རྣམ་པར་དག་པ་ཞིག་མ་གྱུར་བ་ག་ཟུག་གི་ཆེད་ཀྱག་ཟེར་ན་པོ་ཅིག་ང་དང་ཆོས་ཅོ་ལུགས་ཅོ་སྟངས་ཀྱི་གནས་ལུགས་གནས་སྟངས་ལ་རྨོངས་པའི་དབང་གིས་མ་ཤེས་པའི་དབང་གིས་འོ་ད་འོ་ན་དེ་རྨོངས་པའི་མུན་པའོ་སེལ་ཅེས་སི་ཐབས་ལམ་པོ་ཨེ་ནི་ཚང་མ་སང་རྒྱལ་ཤོས་པོ་ཅི་ནོག་ཟེར་ན་ང་དང་ཆོས་ཀྱི་གནས་ལུགས་སྦྱངས་ཏེ་ཆོས་ཀྱི་རྣམ་གཞག་ཤེས་ཞུགས་ཏེ་ཆོས་ལ་ང་དང་སློབ་སྦྱོང་ཅོས་པའི་སྒོ་ནས་ཨེ་ནི་ཆོས་ང་དང་ཅོ་ན་འོ་ད་དེ་ཀ་ན་ཨེ་ནི་མ་རྨོངས་པ་ཨེ་ནི་ག་རྣམ་པར་དག་པ་ཡང་དག་པ་ཞིག་ཡོང་ཅེས་སི་འོ་ད་ང་དང་བརྒྱ་ཆ་100་ཐམ་པ་ཡོད་དེ་ནོག་ལེ། འོ་དེ་མེད་ན་དེ་ནི་ང་དང་མང་པོ་ཞིག་གིས་ཨེ་ནི་ཆོས་ཅོ་ཙ་ན་མི་ནང་པ་ལ་ཅོ་ཅེས་ཨེ་ནི་དགྲ་ཆགས་པོ་ཅོ་ཅེས་ཨེ་ནི་འཇིག་རྟེན་ཆོས་བརྒྱད་ཀྱི་དབང་དུ་སོང་སྟེ་ཨེ་ནི་ཅོ་ཅེས་པོ་ཁྱེར་ཏེ་ན་ང་དང་མང་པོ་ཞིག་ག་ཡོང་དང་ཡོང་ཅིག་དང་ནོག། དཔེར་ན་ང་དང་དེ་ནི་མི་ཨེ་ནི་ཁ་ཅིག་གིས་ག་ཁྱེར་ཏེ་ན་གཞན་མི་ལ་ཧ་ལེ་ང་དང་ད་ནི་གུས་བཀུར་ཞུ་ཅེས་ཨེ་ནི་བརྩེ་བ་ཅོ་ཅེས་བཟའ་བཏུང་ལོངས་སྤྱོད་བཏང་ཅེས་འོ་ད་དེ་ནི་ཁོ་ལ་ཁྱེར་ཏེ་ན་ཅི་ཅོ་དགོས་ཤེས་འདུག་ཟེར་ན་པོ་ཅིག་ཨེ་ནི་དེ་དག་མང་པོ་ཞིག་ནི་ང་དང་སེམས་གཏིང་ན་ཁོ་ལ་ང་དང་དགའ་བ་དང་སེམས་གཏིང་ན་བརྩེ་བ་སྐྱེས་ཏེ་ཅོ་འ་མ་ནོག་ལེ། ག་ཁྱེར་ཏེ་ན་འོ་ང་འདི་ཟུག་ཞིག་ཅོས་ན་ཁོས་ང་དྲག་པོ་མི་འདུག་ག་ཧེ་དྲག་པོ་འདུག་མི་ཟེར་ར་ཧེ་བསམ་སྟེ། འོ་དེ་ནས་ཁོ་ཨི་ཟུག་ཞིག་དྲག་པོ་ཕྱུག་པོ་དང་དབང་ཅན་དང་ཨི་ཟུག་མི་འདུག་ག་ཧེ་བསམ་སྟེ། འོ་རང་གི་མིང་ང་ལྟས་ཏེ་ཅོ་མཁན་མ་མང་པོ་ཡོད་ཀྱག། དཔེར་ན་ང་དང་དེ་ནས་ག་དགོན་པ་ཞིག་ག་འགྱེད་མང་ཇ་ཕུལ་ན་ཡང་ཨེ་ནི་བར་བར་ལ་ང་དང་འོ་དེ་འཇིག་རྟེན་ཆོས་བརྒྱད་ཀྱི་དབང་དུ་སོང་སྟེ་འོ་ད་ང་འགྱེད་མང་ཇ་མང་པོ་ཞིག་ཕུལ་ན་ཁོ་སྦྱིན་བདག་བདེན་པ་རང་ཕྱུག་པོ་ཡིན་ཅེས་འདུག་ཟེར་འོ་ཟུག་ཀུན་སློང་རེ་བསྣམས་ཏེ་ཅོ་ན་ང་དང་དེ་ཀུན་ནོར་ཏེ་ནོག་ལེ། དེ་ན་ཙོགས་ལ་ང་དང་དེ་ནི་ཉམ་ཐག་པའི་ཨེ་ནི་མི་དང་ཨེ་ནི་ཡང་འགྲོ་བ་གཞན་ལ་ཕན་ཐོགས་རྒྱ་ཆེན་མོ་མཛད་ཙ་ན་ཡང་ཡང་དེ་ཙ་ན་འོ་ད་ཡུལ་ལི་མི་ནང་ཡང་ཡམ་དོན་ནི་མི་ཚང་མ་སྐྱེ་ཏེ་ན་ཁོ་ངོ་བདེན་པ་རང་རྒྱུ་ནོར་ལོངས་སྤྱོད་འབྱོར་ཏོག་འབྱོར་ནང་འབྱོར་རིན་ཆོག་ཏོག་ཡང་བསྟོད་སྒྲ་མི་བཏང་ང་ཧེ། མི་ཚང་མའི་ཁྲོད་ང་མིང་ཆེན་མོ་མི་ཡོང་ང་ཧེ་བསམ་སྟེ་སོང་ན་འོ་དེ་ཚང་མ་ང་དང་འཇིག་རྟེན་ཆོས་བརྒྱད་ཀྱི་དབང་དུ་སོང་སྟེ་ནོག། དཔེར་ན་ང་དང་དེ་ནས་ག་ཁྱེར་ཏེ་ནང་ཨེ་ནི་ཕྱག་དཔེ་ངོ་ན་དེ་སོང་སྟེ་འདུག་ག་ལེ། དཔེར་ན་ཁྱི་ཨེ་ནི་ག་སྐོར་ལམ་མ་སྐོར་ར་སྐོར་ར་ཆེད་ཀྱག་སོང་པ་སང་ན་ཨེ་ནི་ཁྱི་ཁྱེར་ཏེ་ན་ཁོ་ཁྱི་དུད་འགྲོ་ཞིག་ཡིན་པ་སང་ན་ཨེ་ནི་སྐོར་ལམ་མ་སྐོར་ར་ཆ་ཅེས་པོ་ཁྱེར་ཏེ་ན་ཁོ་ཨེ་ནི་ག་ཨེ་ནི་དགེ་བ་བསགས་ཡིན། ཨེ་ནི་ག་ལས་བཟང་པོ་བསགས་ཡིན། ཨེ་ནི་སྐོར་ར་སྐོར་ན་དགེ་བ་ཁོ་ཡོད་མཁན་པོ་ཧ་གོ་སྟེ་སོང་སྟེ་ནོག་ག་ཟེར་ན་མ་ནོག་ག་ལེ། ཅི་ཡ་ཟེར་ན་སྐོར་ལམ་ན་ཨེ་ནི་མཆོད་མེ་ཆུ་ཀུང་མང་པོ་ཐོབ་ཡོད་ཀྱག། ཨེ་ནི་མཆོད་མེ་ཆུ་ཀུང་ཡིན་ནའང་ང་དང་དེ་ནི་མར་རི་ཤུལ་ལུས་ཏེ་ཡོད་པ་སང་ན་ཁོ་ཆུ་ཀུང་པོ་ལྡག་ཅེས་ཐོབ་ཡོད་ཀྱག། མར་རི་ཤུལ་པོ་ལྡག་ཅེས་ཐོབ་ཡོད་ཀྱག། སོང་པ་སང་ན་ཁྱི་སྐོར་ལ་མ་སྐོར་ར་ཆ་ཆས་པོ་ཁེ་ཏེ་ནང་དགེ་བ་དང་བག་ཆགས་བཟང་པོ་བསགས་ཆས་དང་ཚོགས་བསོད་ནམས་བསགས་འོ་བསམ་སྟེ་སྐོར་ལ་མ་སྐོར་ར་མ་སོང་ཀྱག། ཆུར་ཁུང་ལྡག་ཆས་མ་རི་ཤུལ་བོ་ལྡག་ཆས་ཐོབ་ཡིན་ན་བསམ་སྟེ་སྐོར་ར་སོ། འོ་དེ་ན་ཙོགས་ལ་ང་ཏང་མང་པོ་ཞིག་ཡང་བར་བར་ལ་ཆོས་ཅོ་མཁན་ཅོས་ཏེ་དགེ་བ་ཅོ་མཁན་ཅོས་ཏེ་གཞན་ལ་སྦྱིན་པ་བཏང་མཁན་ཅོས་ཙ་ན་འོ་ནི་མི་ལ་ཕན་ཐོགས་དང་ཆོས་རྣམ་པར་དག་པ་སྒྲུབ་ཉན་ནོག། ཆོས་རྣམ་པར་དག་པ་ཅོ་ཡིན་བསམ་སེམས་གཏིང་ཡིན་ན་བསམ་བློ་མ་འཁོར་ར། བསམ་བློ་ང་མིང་ཆེན་མོ་མི་ཡོང་ང་ཧེ། ང་སྐད་གྲགས་ཆེན་མོ་མི་ཡོང་ང་ཧེ། འོ་དེ་ནས་ཡང་རིགས་གཅིག་ནི་ང་རང་ང་རྐྱེན་ངན་བར་ཆད་ཅིག་དང་ལྡོག་མི་ལྡོག་ཧ་ཧེ་བསམ་མཁན་རེ་འོ་ཟུག་རེ། དེ་ནས་ང་ཏང་ཀུན་སློང་མི་འདྲ་མི་འདྲ་རེ་ཁུར་ཏེ་ཅོ་ན་ཆོས་རྣམ་པར་དག་པ་ཆ་མེད་ཀྱག། འོ་དེ་ཚང་མ་ག་ཟུག་གི་ཆ་མེད་ཀྱག་ཟེར་ན་ང་ཏང་འོ་དེ་གནས་ལུགས་ལ་རྨོངས་པའི་དབང་གིས། འོ་དེ་གནས་ལུགས་པོ་ང་ཏང་མ་ཤེས་པའི་དབང་གིས་ང་ཏང་ཆོས་སྒྲུབ་ལུགས་སྒྲུབ་སྟངས་འོ་ཟུག་རེ་ཡང་སྒྲུབ་པའི་ཀྱག། སོང་པ་སང་ན་ད་ང་ཏང་དག་ས་དེ་ནི་ཆོས་རྣམ་པར་དག་པ་ཤེས་དགོས་ཏེ་ནོག། ཆོས་རྣམ་པར་དག་པ་སྦྱང་དགོས་ཏེ་ནོག་ཟེར་མཁན་པོ། ཆོས་ཀྱི་གནས་ལུགས་ལ་མ་རྨོངས་པ་དགོས་ཏེ་ནོག་ཟེར་མཁན་པོ་ཅི། འོ་དེ་ཀུན་མ་རྨོངས་ས་ཡོད་ན་ང་ཏང་ཀུན་སློང་ཁུར་སྟངས་དེ་ནི་ག་ཆོས་དགེ་བ་ག་ཟུག་ཞིག་སྒྲུབ་ན་ཐོག་མའི་ཀུན་སློང་དངོས་གཞིའི་སྐབས་སུ་རང་གི་དྲན་པ་དྲན་ཤེས་བཞིན་བསྟེན་སྟངས། མཇུག་ཏུ་བསྔོ་བ་ཅོ་ལུགས་ཅོ་སྟངས་ཚང་མ་ཁེ་ཏེ་ན་མདོར་བསྡུ་ན་ཐོག་མའི་བྱ་བ། བར་གྱི་བྱ་བ། ཐ་མའི་བྱ་བ་གསུམ་ཀ་ཆ་ཚང་བ་ཞིག་ཤེས་ཏེ་ན་ང་ཏང་ཆོས་ཅོ་ན་ཆོས་པོ་མགོ་མཇུག་ཚང་པའི་ཡོང་ཡོད་ཀྱག། ཆོས་པོ་རྣམ་པར་དག་པ་ཞིག་ཡོང་ཡོད་ཀྱག། ཚད་དང་ལྡན་པ་ཞིག་ཡོང་ཡོད་ཀྱག། དེ་མེད་ན་བར་བར་ལ་ང་ཏང་ཀུན་སློང་འཁྱོར་ཡོད་ཀྱག། བར་བར་ལ་ང་ཏང་དངོས་གཞིའི་སྐབས་སུ་རང་གི་དྲན་པ་བསྟེན་སྟངས་དང་བག་ཡོད་བསྟེན་སྟངས་ཚང་མ་འཁྱོར་ཡོད་ཀྱག། བར་བར་ལ་མཇུག་ཏུ་ང་ཏང་རང་གི་བསགས་པའི་དགེ་བ་འོན་ཁེ་ཏེ་ན་འབྲས་བུ་བཟང་པོ་སྨིན་ཅེས་སི་གཞན་འགྲོ་བ་སེམས་ཅན་ལ་ཕན་པ་རྒྱ་ཆེན་མོ་འགྱུར་ཅེས་སི་ག་བསྔོ་བ་མཛད་ཅེས་ངོ་བརྗེད་ཆེད་ཀྱག། འོ་དོ་ག་ན་བརྗེད་དེ་ཀྱག་ཟེར་ན་ང་ཏང་རྨོངས་པའི་དབང་གིས་མ་ཤེས་པའི་དབང་གིས་བར་བར་ལ་ནི་ཉོན་མོངས་པའི་གཞན་དབང་དུ་སོང་བའི་སྒོ་ན་འོ་ཟུག་ཆེད་པ་སང་ན་འོ་ད་ནམ་སང་འོ་ད་ང་ཏང་ཚང་མ་ཆོས་ག་རྣམ་པར་དག་པ་ཞིག་སྒྲུབ་པ་ལ་ཆོས་རྣམ་པར་དག་པ་ཞིག་ཅོ་བ་ལ་འོ་ད་དེ་ག་ན་ང་ཏང་ཅི་ཡོང་དགོས་ཟེར་ཀྱག་ཟེར་ན་ཆོས་ཀྱི་གནས་ལུགས་ལ་མ་རྨོངས་པ། ཆོས་ཀྱི་རྣམ་གཞག་ཤེས་པའི་སྒོ་ན་ཆོས་རྣམ་པར་དག་པ་སྦྱངས་ཏེ་ཆོས་རྣམ་པར་དག་པ་བསྒྲུབས་ན་དེ་ཆོས་པོ་ཚད་དང་ལྡན་པ་ཅིག་དང་ཡང་དག་པ་ཅིག་དང་སྤུས་དག་པོ་ཅིག་ཡོང་ང་ནོག་ཟེར་ཏེ། སོང་པ་སང་ན་ད་དེ་རིང་ག་ང་ཏང་ཨི་ཀ་དེ་ནི་ཤོ་ལོ་ཀ་121པའི་ནང་། འཁྲུངས་ན་ནར་ག་འདོད་ཆགས་ཞེ་སྡང་རྣམས། བསལ་ཏེ་སངས་རྒྱས་ཞིང་དུ་བཅོམ་ལྡན་འདས། འོད་དཔག་མེད་དང་འདྲ་བ་འཇིག་རྟེན་གྱི། མགོན་པོ་སྐུ་ཚེ་དཔག་ཏུ་མེད་པར་མཛོད་ཟེར་ཏེ། བདེན་པས་དེ་ནས་ག་ཁེ་ཏེ་ན་སངས་རྒྱས་འོད་དཔག་མེད་ཀྱི་བདེ་བ་ཅན་གྱི་ཞིང་ཁམས་དུ་ངོ་རང་ཉིད་ཀྱི་ཞིང་སྒྲུབ་པ་མཛད་དེ་དེ་ནས་དེ་འགྲོ་བ་སེམས་བདེ་བ་ཅན་གྱི་ག་བདེ་བ་ཅན་གྱི་ཞིང་ཁམས་དུ་གནས་པའི་སེམས་ཅན་ཀུན་ལ་ཆོས་ཀྱི་གནས་ལུགས་བསྟན་པའི་སྒོ་ན་དེ་འགྲོ་སེམས་ཅན་ཐམས་ཅད་ཐམས་ཅད་མཁྱེན་པའི་གོ་འཕང་སངས་རྒྱས་ཀྱི་གོ་འཕང་ལ་ཁྲིད་པར་མཛད་པ་བཞིན་དུ་རྒྱལ་པོ་བདེ་སྤྱོད་བཟང་པོ་གཙོས་པའི་ང་ཏང་ཚང་མ་ལ་ཡང་འོ་ཟུག་གི་དེ་ནི་ཆོས་མདོར་བསྡུ་ན་མཐར་ཐུག་འོ་ཟུག་ཡོང་ཅེས་སི་ཐབས་ལ་བརྩོན་དགོས་ཏེ་ནོག་ཟེར་མཁན་པོ་ཅིག། འགྲོ་བ་སེམས་ཅན་གཞན་གྱི་དོན་དུ་སངས་རྒྱས་ཀྱི་ཞིང་བསྒྲུབས་ཏེ་སངས་རྒྱས་རང་ཉིད་སངས་རྒྱས་མངོན་དུ་མཛད་པའི་སྒོ་ན་གཞན་སེམས་ཅན་ཐམས་ཅད་ཐམས་ཅད་མཁྱེན་པའི་ལམ་མ་ཁྲིད་ཅེས་སི་ཐབས་ལ་བརྩོན་དགོས་ཏེ་ནོག་ཟེར་ཏེ་གསུངས་ཏེ་ནོག། སོང་པ་སང་ན་ད་དེ་རིང་འདི་ཀ་ང་ཏང་ཚང་བོར་ཡིན། ཚང་མ་ལ་ཐུགས་རྗེ་ཆེ།